ཡ་ཇུ་ལེ། ནང་པ་ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་མཁན་དགེ་བའི་བཤེས་གཉེན་བཀའ་དྲིན་ཅན་ཀུན་གཙོས་པའི་ངའི་མིང་སྲིང་ཆོས་གྲོགས་ལྷན་རྒྱས་ལ་ཇུ་ལེ་ཞུས་ཏེ། ཏེ་ནེ་འི་གཟིམ་ཁང་པོ་ཏེ་ནེ་ང་ཏང་དགེ་སློང་ཞིག་གི་ཨིན་ནོག་ཡ་ལེ། ཏེ་ནེ་དགེ་སློང་པོ་ང་ཏང་ནད་པ་ཞིག་ཨིན་ནོག། ཏེ་ནེ་ཁོང་ང་ཏང་ཅོག་ལམ་ས་བཞུགས་ས་ནོག། ཏེ་ནེ་ལོ་ཧ་ལམ་གསུམ་ནེ་ཕར་ལ་ཏེ་ནེ་དགེ་སློང་སྐུ་མདུན་ལ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཏང་ཅི་དགོས་ནང་ཏེ་ནེ་ཞབས་ཏོག་ཞུན་ཡོངས་ཏེ་ཏེ་ནེ་ཏེ་ནང་ནང་བཞིན་ད་ལོ་ཏེ་ནེ་ཡང་ང་ཏང་དགུན་ལེབ་བ་ཅིག་ཏེ་ནེ་དགེ་སློང་སྐུ་མདུན་ལ་ཉེ་ཞ་བརྒྱད་ཅུ་ཇུ་ཏིག་གི་འགྲེལ་པ་སལ་མཁན་ནི་སྦྱིན་བདག་ལྷན་རྒྱས་སི་ཕྱོགས་ནེ་ཏེ་ནེ་ང་ཞེ་ཡང་ཅ་ཤིང་ངི་གྲ་སྒྲིག་ཅོས་ཏེ་ཏེ་ནེ་དེ་རིང་ང་ཞེ་ཨེག་ཛེ་ཀིའུ་ཊིབ་ལྷན་རྒྱས་ང་ཏང་ཀ་འཕྲིན་ལས་ལེ་ཀ་སྐལ་བཟང་བློ་གྲོས་ལེ་ཏེ་ནེ་མེམ་ལྷ་སྒྲོལ་ལེ་ཁོང་ཚང་ཀ་སྐྱོད་དེ་ཏེ་ནེ་ང་ཏང་བ་སྒོ་ནེ་ཏེ་ནེ་ང་ཞེ་ཧ་ལམ་ 3000 མི་ཏེ་ནེ་ང་ཏང་ལྕ་ཉོས་ཏེ་ནེ་ཡ་ལེ། ཏེ་ནེ་ཏེ་ལྕ་བོ་ཏེ་ནེ་དེ་རིང་དགེ་སློང་ངི་ང་ཏང་ཨ་ཀ་ཀ་ཀ་དགེ་སློང་བཞུགས་ཡོད། ཏེ་ནེ་ཏེ་ཀ་ཁྱེར་ཏེ་ཏེ་ནེ་ཁོང་ཨ་ཀ་པོགས་ཏེ་ཏེ་ནེ་དགེ་སློང་སྐུ་མདུན་ལ་དགུན་ལ་ང་ཏང་གྲང་མོ་ནང་སྐྱོབ་ཅེས་ལ་ཏེ་ནེ་ཁོང་ནད་པ་ནོག། ནད་པ་ཨིན་པ་སང་ང་ཏང་ཅང་ཡང་ཅོ་ཐུབ་ཅེས་མི་རུག། ཏེ་ཕི་ཡ་ཉེ་ཞ་སྦྱིན་བདག་ལྷན་རྒྱས་ལ་ཏེ་ནེ་ཡུ་ཡང་འཕྲོད་འཛིན་ཅིག་ཙོགས་ཤིག་ཏེ་ནེ་ང་ཏང་ཕུལ་ཏེ་ཨིན། ངའི་སྙིང་ཁུང་རུས་པའི་གཏིང་ནེ་ཉེ་ཞ་སྦྱིན་བདག་ལྷན་རྒྱས་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུས། ཀའོ་ཉེ་ཞ་བཀའ་དྲིན་ཅན་ཀུན་ནི་བརྒྱད་ཅུ་ཇུ་ཏིག་གི་འགྲེལ་པ་བཞེས་ཏེ་ཏེ་ནེ་དེ་རིང་ནང་པ་ཆོས་སྐུལ་ཚོགས་པ་ཏེ་ནེ་ང་ཏང་ཨི་ཙམ་ཞིག་ང་ཏང་ཁོང་མ་ཁྱུད་མཁན་མ་ལྡན་མཁན་ནད་པ་ཨིན་ཅིག་ཏེ་ནེ་ང་ཏང་ཡང་ཀ་ཟུག་ཞིག་ཏེ་ནེ་ང་ཏང་བཞུགས་སེ་ཡོད་ནང་ཏེ་ནེ་ཁོང་ང་ཞབས་ཏོག་ཞིག་ང་ཏང་མང་ཉུང་ཅིག་ཏེ་ནེ་ང་ཏང་མི་ཚེ་ནང་ང་ཞུ་ཐུབ་སེ་ཨིན། ཏེ་ཕི་ཡ་ཉེ་ཞའི་བཀའ་དྲིན་ཅན་ཀུན་ལ་གཏོང་ཕོད་ཅན་ནི་སྦྱིན་བདག་ལྷན་རྒྱས་ལ་མ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུས། ཏེ་ནེ་དགེ་སློང་སྐུ་མདུན་མ་ང་ཏང་ལོ་མང་པོ་ནེ་ཕར་ལ་ཏེ་ནེ་ང་ཏང་ནད་པ་ཞིག་བཞུགས་འདུག། ཏེ་ནེ་ཁོང་དེ་པ་རི་ག་མ་ནད་པའི་ང་ཏང་ན་ཟུག་པོ་ཙ་པིག་སྐྱོ་མོ་ཡོད་པ་སང་ཏེ་ནེ་ང་ཏང་ཡང་རྒྱུ་ནོར་ལོངས་སྤྱོད་དང་ཏེ་ནེ་ཁོང་ལ་ང་ཏང་ནང་ན་ཡང་ཁྱོང་མཁན་ང་ཏང་མི་རུག་ཡ་ལེ། ཏེའོ་མེད་པ་སང་ཏེ་ནེ་དེ་པ་རི་ང་ཞེ་ཞུ་བ་དེ་རིང་སང་ལོ་གསུམ་བཞིའི་སྔན་ལ་ང་ཞེ་ཞུ་བ་ཕུལ་ལ་རག། ཏེ་ནེ་ཏེ་ནང་ནང་བཞིན་ཏེ་ནེ་ང་ཞེ་ཨེག་ཛེ་ཀིའུ་ཊིབ་ལྷན་རྒྱས་སྐྱོད་དེ་ཏེ་ནེ་ཁོང་ང་ང་ཞེ་ཅི་དགོས་ནང་ང་ཞེ་ན་ནིང་ཞུ་ནིང་བོ་ལ་ང་ཞེ་ཏེ་ནེ་པའིབ་བོ་ཧ་རི་ཏེ་ནེ་ང་ཞེ་ཡང་གཟིམ་ཆུང་ངི་ནང་ཁོ་ཅ་ལག་ཅི་དགོས་ནང་ང་ཞེ་ཉོས་ཏེ་བཏངས་པིན། ཏེ་ནེ་ཏེ་ནང་ཙོགས་ལ་ན་ནིང་ངང་ཏེ་ནེ་ང་ཞེ་ཡང་ཤ་ཤིང་དང་ཏེ་ནེ་ང་ཏང་བོ་ཧ་རི་ཅི་གུན་ཏང་ང་ཏེ་སྔན་ལ་ཕུལ་པིན། ང་ཞེ་བཏངས་པིན། ཏེ་ནེ་ད་ལོའང་ཏེ་ནེ་ང་ཞེ་ཤ་ཤིང་ཁྱོངས་ཏེ་ཨིན། ཐུགས་རྗེ་ཆེ་ཞུ།